ສຳນັກງານຄະນະກຳມະການການສຶກສາຂັ້ນພື້ນຖານ ປະກາດນະໂຍບາຍ ແລະ ຈຸດເດັ່ນ ມີ 13 ນະໂຍບາຍ ແລະ ຈຸດເນັ້ນ. 13 ນະໂຍບາຍ ແລະ ຈຸດເນັ້ນນີ້ນະ ມີອະໄລບ້າງ? 13 ນະໂຍບາຍ ແລະ ຈຸດເນັ້ນ. ມາດູຄັບວ່າລາຍລະອຽດໃນ 13 ນະໂຍບາຍ ແລະ ຈຸດເນັ້ນປະກອບດ້ວຍອະໄລ. ໜຶ່ງ ນະ ເລື່ອງຂອງການປູກຝັງຄວາມຮັກໃນສະຖາບັນຫຼັກຂອງຊາດ. ຝັງຄວາມຮັກໃນສະຖາບັນຫຼັກຂອງຊາດ. ສອງ ຈັດການຮຽນຮູ້ປະຫວັດສາດ. ສາມ ປັບຂະບວນການການຈັດການຮຽນຮູ້. ສີ່ ສົ່ງເສີມການອ່ານ. ຫ້າ ສົ່ງເສີມສະໜັບສະໜູນກິດຈະກຳພັດທະນາຜູ້ຮຽນ. ຫົກ ເລັ່ງພັດທະນາການຈັດການສຶກສາ. ເຈັດ ສົ່ງເສີມການຈັດການສຶກສາເພື່ອຄວາມເປັນເລີດ. ແປດ ເສີມສ້າງຄວາມປອດໄພ. ເກົ້າ ເພີ່ມໂອກາດ ແລະ ສ້າງຄວາມສະເໝີພາບທາງການສຶກສາ. 10 ພັດທະນາຄູ. 11 ລົດພາລະຄູ ແລະ ບຸກຄະລາກອນທາງການສຶກສາ. 12 ລົດພາລະນັກຮຽນ ແລະ ຜູ້ປົກຄອງ ແລະ 13 ພັດທະນາລະບົບບໍລິຫານຈັດການໃຫ້ມີປະສິດທິພາບ.